ନା ବାଲ୍ଟିଟା ଭର୍ତ୍ତି କରିବ ତଳକୁ ଆସିବ ନହେଲେ ହିନ୍ଦୀ ଆସିବନି ଜାଣିଲ ପୁଅ ଆମର ବାଲ୍ଟି ଭର୍ତ୍ତି ହବ ଅଧା ବାଲ୍ଟି ଆଇଲେ କୋଉ କାମକୁ ନୁହେଁ ହେଇଯିବ ତ ବାଲ୍ଟି ଫୁଲ ଆଉ ଯାହା ଫୁଲ ନ ହବ ଗଛରେ ଫୁଲ ହେଇଯିବ ଗଛ ତ ଗୋଟା ରଖିଦେବୁ ଯେ ଫୁଲ ସାଉରିଆ ମୂଳା ହେଲା ଏବେ ମନ ଖୁସି ଗାଜର ବିଟ ଭଜା କରାହବ ନା କଣ ଝୋଳ ଝୋଳ ହବ ମୁଁ କହିଲି ରାଇ ହବ ଚିପ୍ସ ଛାଣିଦବ ए वर्ष टे मोर पुआ भूल ही जाइए आर वर्ष पूरा 5-3 इंच छाड़ी गोटे गोटे एथु पकई गोटे गोटे मंजी पकड़े तुम तो सफल चाषी आरे मोर हो मो द्वारा कह धर धर तुम बाल्टी कम तुम एनकरेज करोच तुम 24 घंटा खाली गोड़ भिड़ुच मुझे एनकरेज करोच।